खर्च हो बोली केबे बाण किणिकी फुटाउनी ए वर्ष कौन भारी बाण फुटाउचु जाए जाए कि देखे कि बाण सब आनी तमें तो कौ वर्ष बाण किणिकी फुटाओनी ए वर्ष केमी बाण फुटाऊ तम घर टा पूरा बाण शब्द कंपुची कौन जानी पार ना तम घर पूरा बाण शब्द शुभुच्द मोबाइल रु आसुची मोबाइल बाण फुटा भिड लगे थो थो शब्द बाहर पुणी बाण किणिकी फुटेबा कौन दरकार पैसा गुड़ा को खाली फोपाड़िया अजथारे अरे मत जेते माठी माठे मुसे दर पड़ा काटे बयस जेते बाढ़ुची तम लोभ से बाढ़ुची मला पर टका गुड़ा को कौन मुंडरे थैकि न पा होय जा एठु आसला हेरी मते नीति शिक्षा देबा को हां जाउची अजथारे मोर समय नष्ट हो गेला रे बापा अरे नटिया ए वर्ष तो बापा पुणी से हगुरा बाण आनी छी रे नहीं नहीं ए वर्ष बापा सब बाण आनी छंती लंके बाण घोड़ी बाण रॉकेट बाण नाउ इंदी कोन कोन बाण कित्ते सब आनी छंती हौ तू बाण फुटा कारो केते जोर फुटु छी आमे देखिबा हौ मुठ लंके बाण फुटु छी तू से गच्छ पकरे फुटाउ हौ चंदू ए पाचिर पाखु को आसे कक्का लाई दा बाला बुद्धती अरे रे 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 अरे मो कान रे हाथ दे पछ को पड़े अरे रे रे अरे रे रे भोला अरे मत मारिबो ना कौन अरे लोक देखि के बाना फुटाउ ना अरे कौठ आइ छ सब मरि गेलो अरे नटिया तो बाण फुसकी गला रे आम बाण जोर फुटला अरे सब बाण फुटे सलन करे मते गोटे देलो केमिति फुटे देखिया बप्पा मु रॉकेट बाण लगो छी अगुरु पखी जो बंसी कक्के दूरे रहो नोल मु रॉकेट बाण तुमको नेकी मंगल ग्रह रे पहुंचे देबो बुझलो अरे रहो रहो रे मु लुची जाए ଆମର ତ ଫୁଟିଲା ତୋର କାଇଁ ଫୁସିକି ଗଲା ସତ କଥା ତ ଏ ଟୋକା ବୋଧେ କଣ କରିଛି ଆଉ ହଇ ରେ ଏ ବାଣ କାଇଁ ଫୁଟୁନି କଣ କରିଛୁ ସତ କହ ବାପା ତମ ପରେ କହିଥିଲ ବାହାରୁ ଯୋଉ ଜିନିଷ ଆଣିବ ତାକୁ ସାନିଟାଇଜ କରି ରଖିବାକୁ ତେଣୁ ମୁଁ ସବୁ ବାଣକୁ ସାନିଟାଇଜର ଜାଣି ରଖିଥିଲି ହରେ ବାଣକୁ ସାନିଟାଇଜ କରି ଓଦା କରିଦେଇଛୁ ହଁ ଆରେ ସେ ଆଉ କ'ଣ ଫୁଟିବ ମୋର 400 ଟଙ୍କାକୁ ପାଣିରେ ବୁଡ଼େଇଦେଲୁ ତୋ ପିଠିରେ ବାଣ ଫୁଟେଇବୁ ରହ ଦେଖିବୁ ନା ସରି ବାପା ସରି ଆଉ ଏମିତି କରିବିନି ଦେଖେ ନଟିଆ ଦେଖେ ଏବେ ଆମ ରକର ବାଣ ଫୁଟିବ ଚନ୍ଦୁ ତୁ ବୋତଲରେ ବାଣ ଭର୍ତ୍ତି କର ମୁଁ ଏବେ ଲଗାଉଛି ହଁ ଫୁଟା ମୋବାଇଲ ଆରେ 5000 ମୋବାଇଲ ଫାଟିଗଲା ଲେ ଲେ ମୋ ତାଲ ବୁତ୍କା ବୁତା ଏ ବାଲିଲ ନିଆଁ ଲଗେଇକି ବୁତା ହଉ ହଉ ନଟିଆ ବାଗେଇକି ଫୁଟା ନିଆଁ ଲାଗିଗଲେ ବାଣକୁ ଦୂରକୁ ଛାଡ଼ିଦେବୁ ହଉ ବାପା ମତେ ଏଇଟା ମାରିଥାନ୍ତୁ ହଁ ରହ ତ ଦଉଛି ବାପା ତମ ପରେ ଗଲେ ବାଣକୁ ଛାଡ଼ିଦେବାକୁ ମୁଁ ତ ସେଇଆ କଲି
ଆରେ ବିଶୁ, ଏ କୁକୁରଟାକୁ ଧ ଆଉ ଲାଞ୍ଜରେ ବାଣ ବାନ୍ଧି ଦବା, ବଢିଆ ମଜା ହବ। ହଁ ଧ ଧ ଧ। ଆଜ୍ଞା ଦୁଃଖ, ଗୋଟେ ନିରିହ ପ୍ରାଣୀକୁ ଏମିତି କଷ୍ଟ ଦିଆଯାଏ? ଆସିଲେ ତମ ଦେହରେ ବାଣ ବାନ୍ଧିକୁ ଫୁଟେଇଲା କେମିତି ରାଗୁଛି ଜାଣିଓ? ବଇଁଶୀ ଧୋଇଲେ ଦୁଇ ଚକାଙ୍କୁ। ନା ନା, ଆମ ଦେହରେ ବାଣ ବାନ୍ଧନି, ଆମର ଭୁଲ ହେଇଯାଇଛି। ଚନ୍ଦୁ, ଏ ଚନ୍ଦୁ, ସେ କୁକୁରକୁ ଛାଡ଼ି ଦେ। ହଉ, ସେ ବାଣ ଫୁଟା ସେତିକି ଥାଉ, ସମସ୍ତେ ଚାଲ, ବଡ଼ ବଡ଼ିଆ ଧକ୍କା ହେବ, ବହୁ ଦୀପ ଜାଳିକି ଘର ସବୁ ଛଦେଇ ସାରିଲାଣି। ଅନ୍ଧାରେ ଆସ, ଆଲିହେରେ ଯାଅ, ଗଙ୍ଗା ଯାଅ, ଗୟା ଯାଅ, କାଶୀ ଯାଅ, ଶ୍ରୀପୁରୁଷୋତ୍ତମ କ୍ଷେତ୍ରରେ ମହାପ୍ରସାଦ ଖାଇ ଅମୃତ ଦୃଷ୍ଟିରେ ଚାହିଁ ଥାଅ, ବାଜି ବାଜରେ ଗଦ ଗୋଡ଼ରେ ଥାଅ। ଗୋଟେ ଚୋଟରେ ନାକ କାନ ସବୁ ଗଳି ପଡ଼ିବ। ଆରେ ବସି ରହ, ଆରେ ବସି ରହ, ଶୁଣୁ କଥା, ବସି ବସି। ତୋ ଛୁରୀ ନେଇ ଗଲା ଯାଏ ମୁଁ ଏ ଗଛରେ ରହିବି, ମୁଁ ତୋ ତାଲ ଓହ୍ଲେଇବିନି ରେ ବାପା, ମତେ ମାରିଦେବୁ। ବହୁତ ଗରିନି, ମୁଁ ଯାଉଛି ତରଭୁଜ କାଟି ଆଗକୁ ଦେଇତେ ଖାଇଦେବି। ଆରେ ତୋ ଗୋଡ଼ ତଳେ ପଡ଼ୁଛି ରେ, ମୋ ନାକ କାନ କାଟ ନା ରେ ବାପା। ଏଲେ ବୁଲୁ, ଏଲେ ବୁଲୁ ବୁଲୁ। ଏ ପାଇଛି ପାଇଛି ପାଇଛି, କାହାକୁ ସେ କେମିତି ଜାଣିଛୁ? ଏ ମତେ ମାରିନି, ମତେ ମାରିନି, ତୋ ଭିତରେ ରହୁଛି। ଲୋ ମୋ ଲୋ ମୋ ଲୋ ମୋ ଲୋ ମୋ ଲୋ। ବଢିଆ ହେଇଛି, ବଢିଆ ହେଇଛି, ବଢିଆ ହେଇଛି।